เค โอเคครับ ตอนนี้ผมเบนซ์นะครับ มิโกะนะครับ คุณมิโกะ ได้มาเจอห้าคนลาวแล้วนะครับ นะครับ ทุกคนปลอดภัຍດີนะครับ เดี๋ยวเราจะทำการช่วยเหลือต่อไปนะครับ ข่าวด่วนครับทุกคนครับ ล่าสุดเจอแล้วนะครับ ผู้ติดถ้ำนะครับ ห้ารายนะครับ โดยมีการเปิดเผยจากคลิปวิดีโอของคุณปอน จักรกิจแต่งตั้งนะครับ ตัวแทนกู้ภัยของประเทศไทยนะครับ ที่เข้าไปช่วยเหลือ นอกจากนี้นะครับ ยังมีภาพคลิปจากสมาคมดำน้ำกู้ภัยประเทศไทยนะครับ มีการออกมาโพสต์เช่นกันนะครับ ว่าเจอผู้ที่ติดถ้ำนะครับ นั่ນก็คือพี่น้องชาว สปป ลาวนะครับ โดยจากภาพนะครับ เป็นภาพของพี่น้องห้าคนนะครับ ที่ติດຢູ່ພາຍໃນຖ້ຳ ໂດຍຈະເຫັນนะครับວ່າສະພາບຮ່າງກາຍຍັງຢູ່ໃນອາການທີ່ຄ່ອນຂ້າງທີ່ຈະຫິວມາກนะครับ ໃນປະມານ 14 ເຖິງ 15 ນາທີທີ່ແລ້ວ ພີ່ນ້ອງ ສະຕຸກໄດ້ຮັບຂ່າວດີ ພີ່ນ້ອງຈ໋າ ໄດ້ເຫັນຂ່າວດີ ມີທາງເຟສໄດ້ໂພສລົງເນາະ ພີ່ນ້ອງ ວ່າທາງກູ້ໄພໄດ້ຄົ້ນພົບຫ້າຄົນແລ້ວ ພີ່ນ້ອງ ຫ້າຄົນແຮງງານລາວທີ່ຕິດຢູ່ໃນຖ້ຳເນາະ ພີ່ນ້ອງ. ສະບາຍດີພີ່ນ້ອງ ສະຫວັດດີຄ່ະ ພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ຢູ່ບ້ານຢູ່ເຮືອນຄືເກົ່າ ພີ່ນ້ອງຈ໋າ ຢູ່ບ້ານລ້ຽງລູກຄືເກົ່າ ພີ່ນ້ອງຈ໋າ ຢູ່ບ້ານກະບໍ່ໄດ້ຢູ່ເສີຍ ພີ່ນ້ອງ ຕິດຕາມຂ່າວຄາວຄວາມເຄື່ອນໄຫວຂອງການຄົ້ນຫາທັງເຈັດຄົນທີ່ຕິດຢູ່ໃນຖ້ຳເນາະ ພີ່ນ້ອງເນາະ ຟັງແບບວ່າສາວຕຸກກະຕິດຕາມເບິດມື້ເລີຍເນາະ ພີ່ນ້ອງເນາະ ກະຊຶ່ງແຕ່ລະເລື່ອງລາວທີ່ອັບເດດຂຶ້ນມາ ພີ່ນ້ອງ ທັງວັນນະ ຄືໄດ້ຮັບແຕ່ຂ່າວດີທັງນັ້ນເນາະ ພີ່ນ້ອງເນາະ ສາວຕຸກເຫັນຄວາມພະຍາຍາມຂອງກູ້ໄພທັງສອງປະເທດ ພີ່ນ້ອງຈ໋າ ສາວຕຸກເຫັນແລ້ວ ລະກະດີໃຈ ລະກະຮູ້ສຶກຂອບຄຸນໃນນ້ຳໃຈຂອງທັງສອງປະເທດ ລະກະໂດຍສະເພາະທາງປະເທດໄທເນາະ ພີ່ນ້ອງເນາະ ຄືແບບວ່າ ທັງແຕ່ລະຄົນນະ ພີ່ນ້ອງ ຕ່າງຄົນຕ່າງທຳໜ້າທີ່ໄດ້ຢ່າງເຕັມທີ່ເລີຍ ພີ່ນ້ອງຈ໋າ ສາວຕຸກຂໍຊື່ນຊົມໃນຄວາມເກັ່ງ ແລະ ໃນຄວາມມີນ້ຳໃຈຂອງຄົນໄທເນາະ ພີ່ນ້ອງ ທີ່ມາຊ່ວຍທາງຄົນລາວຢ່າງເຕັມທີ່ ແລະ ແບບວ່າສຸດຍອດເລີຍເນາະ ພີ່ນ້ອງເນາະ ຊຶ່ງແຕ່ລະຄົນແຕ່ລະທີມ ພີ່ນ້ອງຈ໋າ ເຖິງຈະເຈີສະຖານະການທີ່ຫຍຸ້ງຍາກ ຫຼື ຈະເຈີເສັ້ນທາງທີ່ຄ່ອນຂ້າງຫຍຸ້ງຍາກເນາະ ພີ່ນ້ອງ ຄືທີ່ເຮົາເຫັນກັນນັ້ນແຫຼະ ພີ່ນ້ອງ ວ່າເສັ້ນທາງ ຫຼື ທາງທີ່ເຂົ້າໄປໃນຖ້ຳເນາະ ພີ່ນ້ອງ ຄ່ອນຂ້າງເປັນຮູທີ່ນ້ອຍເນາະ ພີ່ນ້ອງເນາະ ແລ້ວຕ່າງຄົນກະແບບວ່າທາງກູ້ໄພກະພາກັນແບບວ່າເດີນເຂົ້າ ຫຼື ຍ່າງເຂົ້າຈົນບໍ່ໄດ້ເນາະ ພີ່ນ້ອງ ຈົນເຖິງຂະໜາດລອດ ຫຼື ຄານໄປເນາະ ພີ່ນ້ອງເນາະ ເຖິງຈະມີອຸປະສັກຍາກສ່ຳໃດ ມີອຸປະສັກຫຼາຍສ່ຳໃດ ພີ່ນ້ອງ ສາວຕຸກຂໍນັບຖືໃນນ້ຳໃຈຂອງນັກສູ້ທຸກຄົນເນາະ ພີ່ນ້ອງ ຂອງກູ້ໄພໄທ ແລະ ກູ້ໄພລາວທຸກຄົນເນາະ ພີ່ນ້ອງ ທີ່ແບບວ່າບໍ່ເຄີຍລົ້ມເລີກ ບໍ່ເຄີຍລົ້ມເລີກຄວາມຕັ້ງໃຈເນາະ ພີ່ນ້ອງ ເປົ້າໝາຍດຽວຂອງທັງສອງປະເທດ ຫຼື ຂອງກູ້ໄພ ນັ້ນກໍຄືເປົ້າໝາຍທີ່ຢາກພາທັງເຈັດຄົນນະກັບມາບ້ານ ກັບບ້ານຢ່າງປອດໄພ ກັບຄືນສູ່ຄອບຄົວຢ່າງປອດໄພເນາະ ພີ່ນ້ອງ ແລ້ວຄວາມຕັ້ງໃຈ ຫຼື ຄວາມພະຍາຍາມຂອງທຸກຄົນບໍ່ສູນເປົ່າ ພີ່ນ້ອງຈ໋າ ໃນປະມານ 14 ເຖິງ 15 ນາທີທີ່ແລ້ວ ພີ່ນ້ອງ ສາວຕຸກໄດ້ຮັບຂ່າວດີ ພີ່ນ້ອງຈ໋າ ໄດ້ເຫັນຂ່າວດີ ມີທາງເຟສໄດ້ໂພສລົງເນາະ ພີ່ນ້ອງ ວ່າທາງກູ້ໄພໄດ້ຄົ້ນພົບຫ້າຄົນແລ້ວ ພີ່ນ້ອງ ຫ້າຄົນແຮງງານລາວທີ່ຕິດຢູ່ໃນຖ້ຳເນາະ ພີ່ນ້ອງ ຊຶ່ງແຕ່ລະຄົນມີສຸຂະພາບທີ່ແຂງແຮງດີເນາະ ພີ່ນ້ອງ ອາດຈະມີອ່ອນເພຍບ້າງ ເພາະວ່າບໍ່ໄດ້ກິນເຂົ້າ ບໍ່ໄດ້ກິນອາຫານຫຼາຍວັນແລ້ວເນາະ ພີ່ນ້ອງ ພີ່ນ້ອງຈ໋າ ສາວຕຸກເຫັນແລ້ວ ສາວຕຸກດີໃຈ ພີ່ນ້ອງ ດີໃຈນຳຄອບຄົວຂອງຜູ້ທີ່ຕິດຢູ່ໃນຖ້ຳໃນຕອນນີ້ ຄືຄົ້ນພົບອີກ ຄົ້ນພົບແລ້ວຫ້າຄົນ ພີ່ນ້ອງຈ໋າ ເຫຼືອອີກສອງຄົນ ພີ່ນ້ອງ ໂອ້ ພີ່ນ້ອງ ສາວຕຸກເຫັນແລ້ວ ສາວຕຸກດີໃຈ ດີໃຈທີ່ສຸດເລີຍ ພີ່ນ້ອງ ສາວຕຸກເຫັນແລ້ວຮູ້ສຶກດີໃຈ ແລ້ວກະຂອບຄຸນທາງກູ້ໄພເນາະ ພີ່ນ້ອງ ທີ່ບໍ່ລົ້ມເລີກຄວາມພະຍາຍາມເນາະ ພີ່ນ້ອງເນາະ ເຫັນແລ້ວດີໃຈ ພີ່ນ້ອງ ໄປ ພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນ ກ່ອນອື່ນໝົດ ສາວຕຸກຕ້ອງຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະ ພີ່ນ້ອງເນາະ ໄປ ພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍ. ນີ້ພີ່ນ້ອງ ອັນນີ້ຄືເຟສຂອງຫຼ້າເຂີຍໃຕ້ ໜ້າຈະເປັນຄົນລາວເນາະ ພີ່ນ້ອງ ທີ່ໂພສລົງ ເພາະວ່າເປັນພາສາລາວເນາະ ພີ່ນ້ອງເນາະ ທີ່ສາວຕຸກຈະອ່ານໃຫ້ຟັງ ເມື່ອ 45 ນາທີທີ່ແລ້ວເນາະ ພີ່ນ້ອງ ອັບເດດລ່າສຸດ ຕອນນີ້ທີມກູ້ໄພ ສາວຕຸກອ່ານພາສາລາວເປັນພາສາໄທ ພີ່ນ້ອງຈ໋າ ສາມາດພົບ ແລະ ຊ່ວຍເຫຼືອໄດ້ທັງຫ້າຄົນ ທຸກຄົນປອດໄພ ແລະ ກຳລັງຮັບການດູແລຈາກທີມແພດ. ຂະນະນີ້ທີມງານຍັງຄົງເລັ່ງຄົ້ນຫາອີກສອງຄົນທີ່ຍັງຕິດຢູ່ໃນຖ້ຳ. ທຸກຝ່າຍຍັງຄົງເຮັດວຽກຕະຫຼອດດ້ວຍຄວາມຫວັງ ແລະ ຄວາມປອດໄພເປັນຫຼັກ. ຂໍໃຫ້ມີຂ່າວດີຄົບທັງເຈັດຄົນໃນໄວໆນີ້. ໂອ້ຍ ພີ່ນ້ອງ ດີໃຈອະ. ໄປ ດຽວເຮົາໄປຊົມຄລິບໄປນຳກັນເລີຍ. ນີ້ພີ່ນ້ອງ ອັນນີ້ຄືຄລິບທີ່ທາງກູ້ໄພເພິ່ນຄົ້ນພົບຜູ້ທີ່ຢູ່ໃນຖ້ຳເນາະພີ່ນ້ອງເນາະ. ດຽວເຮົາໄປຊົມນຳກັນເລີຍ. ໂອເຄຄັບ ຕອນນີ້ຜົມເບັນນະຄັບ ມິໂກະນະຄັບ ໄດ້ມາເຈີຫ້າຄົນລາວແລ້ວນະຄັບ ທຸກຄົນປອດໄພດີນະຄັບ ດຽວເຮົາຈະທຳການຊ່ວຍເຫຼືອຕໍ່ໄປນະຄັບ. ຂ່າວດ່ວນຄັບທຸກຄົນຄັບ ລ່າສຸດເຈີແລ້ວນະຄັບ ຜູ້ຕິດຖ້ຳນະຄັບ ຫ້າລາຍນະຄັບ ໂດຍມີການເປີດເຜີຍຈາກຄລິບວິດີໂອຂອງຄຸນປອນ ຈັກກິດແຕ່ງຕັ້ງນະຄັບ ຕົວແທນກູ້ໄພຂອງປະເທດໄທນະຄັບ ທີ່ເຂົ້າໄປຊ່ວຍເຫຼືອ. ນອກຈາກນີ້ນະຄັບ ຍັງມີພາບຄລິບຈາກສະມາຄົມດຳນ້ຳກູ້ໄພປະເທດໄທນະຄັບ ມີການອອກມາໂພສເຊັ່ນກັນນະຄັບ ວ່າເຈີຜູ້ທີ່ຕິດຖ້ຳນະຄັບ ນັ້ນກໍຄືພີ່ນ້ອງຊາວ ສປປ ລາວນະຄັບ ໂດຍຈາກພາບນະຄັບ ເປັນພາບຂອງພີ່ນ້ອງຫ້າຄົນນະຄັບ ທີ່ຕິດຢູ່ພາຍໃນຖ້ຳ ໂດຍຈະເຫັນນະຄັບວ່າສະພາບຮ່າງກາຍຍັງຢູ່ໃນອາການທີ່ຄ່ອນຂ້າງທີ່ຈະຫິວມາກນະຄັບ ແຕ່ທັງໝົດປອດໄພນະຄັບ ແລ້ວກໍມີສຸຂະພາບທີ່ຍັງແຂງແຮງຢູ່ ໄມ່ມີການເຈັບປ່ວຍໃດໆນະຄັບ. ໂດຍຂະນະນີ້ນະຄັບ ຢູ່ລະຫວ່າງການລຳລຽງຜູ້ທີ່ຕິດຖ້ຳອອກມານະຄັບ ຈາກຂໍ້ມູນຍັງລະບຸນະຄັບວ່າຕອນນີ້ເຈີຫ້າລາຍນະຄັບ ສ່ວນອີກສອງລາຍຢູ່ລະຫວ່າງການຄົ້ນຫານະຄັບ ຄາດວ່າໜ້າຈະເຈີໃນອີກໄມ່ຊ້ານະຄັບ. ຫາກມີຄວາມຄືບໜ້າຍັງໄງຈະມາລາຍງານກັບໄປໃຫ້ຊາບຄັບ. ຫິວໂຄດໆ. ນີ້ລະພີ່ນ້ອງ ຄືທາງກູ້ໄພເນາະພີ່ນ້ອງ ທັງກູ້ໄພລາວ ກູ້ໄພໄທ ແລ້ວກະມີທັງນັກດຳນ້ຳທີ່ມາຈາກຕ່າງປະເທດເນາະພີ່ນ້ອງເນາະ. ເຫັນແລ້ວສາວຕຸກດີໃຈພີ່ນ້ອງຈ໋າ ດີໃຈນຳຄອບຄົວຂອງຜູ້ທີ່ສູນຫາຍເນາະພີ່ນ້ອງເນາະ. ຄືຕອນນີ້ກໍໄດ້ເຫັນແລ້ວຫ້າຄົນພີ່ນ້ອງຈ໋າ ຊຶ່ງແຕ່ລະຄົນສຸຂະພາບຍັງແຂງແຮງດີເນາະພີ່ນ້ອງເນາະ. ອາດຈະມີອ່ອນເພຍບ້າງ ເພາະວ່າບໍ່ໄດ້ກິນເຂົ້າ ບໍ່ໄດ້ກິນນ້ຳມາຄ່ອນຂ້າງຫຼາຍວັນເນາະພີ່ນ້ອງ. ເປັນຂ່າວດີຂອງມື້ນີ້ເລີຍພີ່ນ້ອງ ເຮັດໃຫ້ທຸກໆຄົນນະດີໃຈ ແລ້ວກະມີຄວາມສຸກເນາະພີ່ນ້ອງ ເພາະວ່າທຸກໆຄົນລໍຄອຍຄວາມຫວັງເນາະພີ່ນ້ອງເນາະ. ຄວາມຫວັງນີ້ບໍ່ເຮັດໃຫ້ທຸກຄົນຜິດຫວັງພີ່ນ້ອງຈ໋າ. ກ່ອນອື່ນໝົດ ສາວຕຸກເອງຕ້ອງຂໍຂອບຄຸນທາງກູ້ໄພໄທ ແລະ ກູ້ໄພລາວ ແລະ ນັກດຳນ້ຳທີ່ມາຈາກຕ່າງປະເທດເນາະພີ່ນ້ອງເນາະ. ຂອບຄຸນໃນທຸກໆພາກສ່ວນພີ່ນ້ອງຈ໋າ ທີ່ມາຊ່ວຍຄົນລາວໃນຄັ້ງນີ້ເນາະພີ່ນ້ອງເນາະ. ດີໃຈພີ່ນ້ອງຈ໋າ ແລະ ຕອນນີ້ກໍຖືທາງກູ້ໄພກໍຄືແບບວ່າເພິ່ນກໍຍັງສືບຕໍ່ໄປຄົ້ນຫາອີກສອງຄົນພີ່ນ້ອງ. ສາວຕຸກເຊື່ອໄດ້ເລີຍນະວ່າອີກບໍ່ດົນໜ້າຈະໄດ້ພົບຢ່າງແນ່ນອນເນາະພີ່ນ້ອງເນາະ. ເຮົາກໍມາຄອຍລຸ້ນ ແລ້ວກໍມາຄອຍເປັນກຳລັງໃຈໃຫ້ກັບທາງກູ້ໄພເຮົາກັນຕໍ່ໄປເນາະພີ່ນ້ອງເນາະ. ສາວຕຸກດີໃຈທີ່ສຸດເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.